ສະຫວັດດີຄັບ ພີ່ນ້ອງເພື່ອນໆທຸກຄົນ ມື້ນີ້ໄດ້ລາບເມນູລາບໜ້ອຍໆ ແຊບດີພີ່ນ້ອງ ລາບຫຼາຍມັນຊິບໍ່ແຊບ ຝີມືບໍ່ຄ່ອຍດີເນາະ ບ່າວເຖົ້າພາກິນແຊບກິນນົວ ມາພີ່ນ້ອງມາ ນີ້ ນີ້ກະຫຼ່ຳ ນີ້ໝາກແຕງ ອັນນີ້ເຫຼືອຈາກໃສ່ລາບພີ່ນ້ອງ ໃສ່ມາກິນກັບຄືເກົ່າພີ່ນ້ອງ ຄັບຜົມ ເອົາຄຳໃຫຍ່ໆ ສູ່ຜູ້ສູ່ຄົນ ລາບຄືເກົ່າຄັບຜົມ ນະ ພິກກໍສົດໆ ເປັນຢາພີ່ນ້ອງ. ສ່ຳນີ້ແຫຼະພີ່ນ້ອງ ລາບ.